हाँ पिला माने आज आम 1 ରୁ 100 ପର୍ଯ୍ୟନ୍ତ ସଂଖ୍ୟା ଗଣନା ଶିଖିବା। 1 2 3 4 5 6 7 8 9 1 ଶୂନ 10 1 ରେ 11 1 ରେ 2 12 1 ରେ 3 13 1 ରେ 4 14 1 ରେ 5 15 1 ରେ 6 16 1 ରେ 7 17 1 ରେ 8 18 1 ରେ 9 19 2 ରେ 0 20 2 ରେ 1 21 2 ରେ 2 22 2 ରେ 3 23 2 ରେ 4 24 2 ରେ 5 25 2 ରେ 6 26 2 ରେ 7 27 2 ରେ 8 28 2 ରେ 9 29 3 ରେ 0 30 3 ରେ 1 31 3 ରେ 2 32 3 ରେ 3 33 3 ରେ 4 34 3 ରେ 5 35 3 ରେ 6 36 3 ରେ 7 37 3 ରେ 8 38 3 ରେ 9 39 4 ରେ 0 40 4 ରେ 1 41 4 ରେ 2 42 4 ରେ 3 43 4 ରେ 4 44 4 ରେ 5 45 4 ରେ 6 46 4 ରେ 7 47 4 ରେ 8 48 4 ରେ 9 49 5 ରେ 0 50 5 ରେ 1 51 5 ରେ 2 52 5 ରେ 3 53 5 ରେ 4 54 5 ରେ 5 55 5 ରେ 6 56 5 ରେ 7 57 5 ରେ 8 58 5 ରେ 9 59 6 ରେ 0 60 6 ରେ 1 61 6 ରେ 2 62 6 ରେ 3 63 6 ରେ 4 64 6 ରେ 5 65 6 ରେ 6 66 6 ରେ 7 67 6 ରେ 8 68 6 ରେ 9 69 7 ରେ 0 70 7 ରେ 1 71 7 ରେ 2 72 7 ରେ 3 73 7 ରେ 4 74 7 ରେ 5 75 7 ରେ 6 76 7 ରେ 7 77 7 ରେ 8 78 7 ରେ 9 79 8 ରେ 0 80 8 ରେ 1 81 8 ରେ 2 82 8 ରେ 3 83 8 ରେ 4 84 8 ରେ 5 85 8 ରେ 6 86 8 ରେ 7 87 8 ରେ 8 88 8 ରେ 9 89 9 ରେ 0 90 9 ରେ 1 91 9 ରେ 2 92 9 ରେ 3 93
ନଅରେ ଚାରି ଚଉରାନବେ, ନଅରେ ପାଞ୍ଚ ପଞ୍ଚାନବେ, ନଅରେ ଛଅ ଛୟାନବେ, ନଅରେ ସାତ ସତାନବେ, ନଅରେ ଆଠ ଅଠାନବେ, ନଅରେ ନଅ ଅନେଶତ, ଏକରେ 2ଟା ଶୂନ 100।